ܡܝܩܪ̈ܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܐܕܝܐ ܒܬ ܗܘܚ ܥܡ ܙܡܪܬܐ ܡܘܚܒܬܐ، ܡܪܐ ܕܩܠܐ ܚܠܝܐ، Assyrian superstar، فاتن شابو. ܒܫܝܢܐ فاتن، ܩܕ ܐܕܝܘܡ ܦܩܕܬ ܠܐܟܐ ܓܘ ܕܐܗܐ ܚܘܪܙܐ ܕ Danny Elia Show ܩܐ ܗܝ episode ܩܕܡܝܬܐ. You're my very special guest. ܪܒܐ ܒܫܝܢܐ، ܒܛܥܢܚ ܡܢܬܐ ܩܕ ܩܒܠܬ ܕܐܗܐ ܟܝܬܐ. ܒܣܝܡܐ ܪܒܐ، ܐܘܦ ܫܘܬ ܕܝܘܟ special ܝܠܗ ܡܢ ܗܕܟܐ. ܒܣܡܬܐ. ܟܢܐ special، ܦܠܛܝ ܡܢ special ܐܢܫ̈ܐ. ܗܠܒܬ. ܒܣܡܬܐ ܪܒܐ. ܒܥܝܢ ܡܐܟ ܕܡܘܚܙܐ ܠܝ ܩܐܠܘܟܘܢ ܦܪ̈ܓܢܐ ܐܗܐ ܙܡܪܬܐ ܚܠܝܬܐ ܫܦܝܪܬܐ ܚܕܬܐ ܕفاتن شابو. فاتن ܕܘܠܗ ܩܡܘܟܘܢ، ܘܐܝܢ ܒܬ ܗܩܝܐ ܠܢ ܒܣ ܕܐܗܐ ܙܡܪܬܐ ܣܘܕܢܬܐ. فاتن، ܚܕܟܐ ܗܡܙܡܢ ܒܣ ܙܡܪܬܟܝ، ܫܡܗ، ܡܐ ܝܠܗ ܡܘܠܚܡܗ، ܗܘܙܐ ܘܚܒܪ̈ܢܐ ܐܘܦ ܙܐ ܓܘ studio ܐܝܡܢ ܕܥܒܕܬ ܠܗ recording. ܝܐ، ܙܡܪܬܐ ܝܠܗ ܫܡܗ ܝܒܥܝܬ ܠܝ، ܝܠܗ ܒܘܩܪܐ، ܝܒܥܝ ܠܝ. ܗܘܙܐ ܗܠܒܬ ܝܢܐ ܢܘܟܪ̈ܝܐ ܫܩܠܬܝܢ. ܚܒܪ̈ܢܐ ܟܬܝܒܐ ܝܠܗ ܡܝܩܪܐ سعد ܩܠܝܡܣ ܡܢ Sweden، ܚܕ ܟܬܒܐ ܪܒܐ ܣܘܕܢܐ. ܪܒܐ ܫܘܠܐ ܫܦܝܪܐ ܥܒܕ ܠܗ ܘܪܒܐ ܚܕܝ ܠܝ ܒܚܒܪ̈ܢܗ. ܝܥܢܝ ܚܒܪ̈ܢܗ ܪܒܐ ܡܘܚܒܐ ܠܝ، ܡܢ ܗܕܟܐ ܒܘܫ ܡܘܚܒ ܠܝ ܙܡܪܢ. ܘܗܠܒܬ arrange ܘmusic ܟܠܗ ܡܚܝܐ ܝܠܗ ܓܘ studio ܕܐܫܘܪ ܒܢܕܠܝܪܘܣ، ܐܘܦ ܐܢܐ ܗܘܐ ܒܣܝܡܐ ܪܒܐ. ܫܘܠܐ ܪܒܐ ܫܦܝܪܐ ܥܒܕ ܠܗ. ܬܪܘܢܬܝ ܩܡ ܡܚܕܝ ܠܝ ܪܒܐ. ܐܫܘܪ ܘسعد ܩܡ ܡܚܕܝ ܠܝ ܪܒܐ ܕܗܝ ܙܡܪܬܐ. ܘܒܚܝܠܐ ܕܐܠܗܐ ܐܢܫ̈ܐ ܗܘܝ ܡܘܚܒܐ. ܐܠܗܐ ܡܚܕܝ ܠܟܝ، ܐܝܢܐ ܝܠܗ ܓܘ ܫܘܠܐ ܗܘܐ ܫܦܝܪܐ ܘܣܘܕܢܐ ܘܗܘܝ ܟܠ ܐܢܫ̈ܐ ܪܙܝ ܘܚܕܝܐ ܡܢܗ ܦܠܛ ܣܘܕܢܐ. So ܐܢܐ ܐܡܪܢ ܩܐܠܟܝ as an audience, it was a very nice job. ܚܝܐ ܓܢܟܝ ܘܐܘܦ ܙܐ ܫܟܠܐ ܕܝܬܘܢ ܗܘܐ ܡܘܠܚܡܐ ܡܢ ܕܐܗܐ ܙܡܪܬܐ ܪܒܐ ܫܦܝܪܐ. So ܐܘܦ photographer ܒܥܝܚ ܕܪܚ ܠܗ ܫܠܡܐ. Very nice, well done job. Thank you، ܒܣܝܡܐ ܪܒܐ. ܩܪܝ ܠܗ ܚܕ ܚܘܒܐ ܚܕܬܐ ܓܘ ܬܪܝ ܥܝܢܬܘܟ ܠܒܝ، ܡܚܝ ܠܗ ܢܓܣܬܢ ܕܠܐ ܣܦܪܬܐ، ܡܚܝ ܠܗ ܠܝܠܝ ܘܪܬܚܡܢܬܐ ܒܟܫܩܝܬܘܟ ܪܚ ܠܗ ܠܝܠܝ ܚܘܠܡܢ̈ܐ ܒܚܙܝܬܘܟ ܡܠܝ ܠܗ ܠܝܠܝ. ܐܝܬܠܟܝ love story، ܝܥܢܝ ܠܐ ܐܚܟܝ ܙܡܪܬܐ؟ ܠܐ، ܡܢ ܠܐ، ܠܐ. ܐܚܟܝ ܒܙܘܕܐ ܐܢܐ ܙܡܪܢ ܙܡܪܝܬ ܚܘܒܐ، ܝܥܢܝ ܒܙܘܕܐ ܐܢ ܗܘܝ. ܐܘܦ ܐܢ ܕܝܢܐ ܚܕܟܡܐ ܡܢܗ ܡܦܫܡܢ̈ܐ، ܦܪܫܬܐ، ܝܥܢܝ ܡܐ، hardly ܙܡܪܝܬܝ ܪܒܐ ܙܚܡܬ ܕܝ ܓܘ ܙܡܪܝܬܝ ܐܢ ܡܬܬ ܒܠܐ ܝ ܡܛܝ ܬܪܝ ܠܘܕܠܐ، ܝܥܢܝ ܗܕܟܐ ܠܐ ܛܠ، ܗܕܟܐ ܚܒܪ̈ܢܐ ܓܒܝܢ ܝܬ ܣܘܕܝ. ܐܚܟܝ ܠܐ ܗܡ ܠܐ ܠܝܬ ܠܗ ܩܨܬ ܚܘܒܐ ܘ، I wish ܩܡܘ ܠܐ. ܐܚܟܝ ܚܘܒܐ ܝܡܚܒܢ ܒܙܘܕܐ ܙܡܪܢ. ܐܢܝ ܫܢ̈ܐ ܐܚܪ̈ܝܐ ܦܬܢ ܒܚܙܝܐ ܚܕܟܐ ܒܘܫ ܟܫܝܪܬܐ ܡܢ ܫܢ̈ܐ ܕܥܒܪ ܘܒܘܫ ܫܘܬܦܢܬܐ ܓܘ ܪܒܐ ܕܘܟܢ̈ܐ، ܝܢ ܪܒܐ ܡܫܬܘܝܬ̈ܐ، ܘܕܝܠܢܐܝܬ ܥܒܕܬ ܗܘܐ ܪܒܐ ܣܚܒܪܝܬ̈ܐ ܡܢ ܫܢܬܐ ܕܥܒܪܐ ܠܕܐܗܐ ܫܢܬܐ. ܝܡ ܣܬ ܗܩܝܬ ܠܢ ܐܝܟܐ ܚܫܠܟܝ، ܘܐܝܟ ܓܘ ܡܘܕܝ ܕܘܟܢ̈ܐ ܥܒܕܬ ܗܘܐ ܡܫܬܘܝܬ̈ܐ ܡܢ 2017 ܠܕܐܗܐ ܫܢܬܐ 2018؟ 2017 ܝܢ ܗܘܐ ܓܘ Arizona، New Year's Eve. ܘܐܬܝ ܗܘܐ ܠܝ San Jose. San Jose. AMB. Yes. ܘܚܫܠܝ ܐܘܣܬܪܠܝܐ. New Zealand. ܟܠ ܨܦܝܝ ܘܡܢܬܝܢ̈ܐ ܝܗܘܐ. Yeah، ܚܙܐ ܠܝ، ܝܥܢܝ، because ܪܒܐ ܡܨܠܘܝܐ videos ܥܠ YouTube، ܦܬܢ ܫܒܘ ܓܘ ܕܐܗܐ ܕܘܟܬܐ، ܦܬܢ ܫܒܘ ܓܘ ܕܐܗܐ ܕܘܟܬܐ. So، ܐܢܐ ܪܒܐ ܒܚܕܝܐ ܝܘܢ ܒܕܪܐ ܕܡܢܕܪܫ ܟܫܝܪܬܐ، ܩܕ ܐܢܫ̈ܐ ܡܢܕܪܫ ܫܩܠܝ ܛܥܡܬܐ ܡܢ ܩܠܟܝ ܘܡܢ ܙܡܪ̈ܝܬܟܝ. ܕܝܠܢܐܝܬ ܐܢܐ ܙܡܪܬܐ ܕܝ ܡܚܒܢܗ ܕܝܟܝ ܒܚܫܒܢ 1994 ܝܗܘܐ ܐܚܟܝ ܩܐ ܕܝܘܟ ܙܡܪܢ ܙܡܪ̈ܝܬܝ، one of the top songs ܩܕ ܙܡܪܬܘܢ. ܓܪܓ ܡܕܟܪܢ ܗܠܒܬ ܪܒܐ، ܐܝ ܚܕ ܡܢ ܙܡܪ̈ܝܬܝ ܗܠܒܬ ܪܒܐ ܫܦܝܪܬܐ، ܪܒܐ ܩܘܪܒܐ ܠܠܒܐ ܕܐܢܫܐ ܘܟܬܝܒܐ ܝܠܗ ܚܒܪܢܐ ܘܗܘܙܐ ܝܠܗ ܙܡܪܐ ܡܘܚܒ ܥܫܘܪ ܣܪܓܝܣ. So ܗܠܒܬ ܦܠܛܐ ܫܦܝܪܬܐ ܙܡܪܬܐ. ܦܠܛܐ gold. Yeah. Of course, yeah. Yeah. ܦܬܢ، ܐܠܐ ܓܗ ܕܝܬ ܗܘܐ ܚܫܬܐ ܐܢܝ ܕܘܟܢ̈ܐ ܓܘ مثلا ܐܘܣܬܪܠܝܐ ܘܕܝܬ ܗܘܐ ܠܐܟܐ ܟܠܝܦܘܪܢܝܐ، ܐܢܫ̈ܐ ܡܒܝܘܢܐ ܚܕܝ ܗܘܘ ܕܝܗܘܐ ܚܙܝܐ، ܡܘ ܝܗܘܐ experience ܕܝܟܝ ܡܢ ܐܢܫ̈ܐ ܬܦܩܬܐ ܡܢܝܗܝ ܘܡܢ ܓܠܕܐ ܠܝܬ ܗܘܐ ܚܙܝܬܐ ܕܐܢܝ ܐܬܪ̈ܘܬܐ؟ ܗܠܒܬ، ܝܥܢܝ ܐܚܢܢ ܗܡܫܐ ܐܝܟܐ ܕܚܝܫܐ ܐܢ ܕܐܙܚ، ܡܠܬܢ ܐܝܬܠܗ ܗܘ ܩܕܪܐ ܩܐ ܙܡܪ̈ܐ، ܩܐ ܐܘܡܢܝ̈ܐ ܟܠܗ. ܐܚܟܝ، ܗܠܒܬ ܐܝ ܚܫܬܐ ܕܐܘܣܬܪܠܝܐ ܝܗܘܐ، ܐܢܐ ܚܫܬܐ ܝܘܢ ܬܠܬܐ ܓܗ̈ܐ ܩܕܡ ܥܕܢܐ، ܐܝܓܗ ܕܐܪܒܥܐ ܗܘܐ ܐܚܟܝ ܪܒܐ ܫܢ̈ܐ ܣܦܪ ܗܘܐ ܠܝ. ܗܠܒܬ ܚܕ ܚܕܘܬܐ ܪܒܐ ܓܘܪܬܐ ܗܘܐ، ܗܘܝ ܪܒܐ ܒܣܝܡ̈ܐ، ܡܘܚܙܐ ܠܗܘܢ ܚܕ ܚܘܒܐ ܘܩܕܪܐ، ܝܥܢܝ ܡܢ ܡܓܕ، ܪܒܐ ܓܘܪܐ ܗܘܝ ܟܠܗ ܒܣܝܡ̈ܐ، ܝܥܢܝ ܡܢ ܡܠܒܘܪܢ، ܣܝܕܢܝ، ܢܝܘܙܝܠܢܕ ܟܠܗ. ܐܝܬ ܗܘܐ، ܝܥܢܝ، ܐܝܬ ܗܘܐ generation ܩܕ ܝܢܐ ܒܘܫ ܙܥܘܪ̈ܐ ܡܢ ܙܡܪ̈ܝܬܝ، ܝܢܐ ܓܘ ܦܪܝ ܟܠܝܐ ܗܘܐ ܩܕܡܝܬܝ ܘܒܙܡܪܐ ܘܒܛܠܒܐ ܘܒܙܡܪܐ ܚܒܪ̈ܢܐ ܒܘܫ ܕܘܙ ܡܢܝ. ܝܥܢܝ ܐܘܐ ܚܕ ܡܢܕܝ ܪܒܐ ܝܥܢܝ ܗܘܐ ܩܬܝ ܗܠܒܬ. ܪܒܐ ܣܘܕܢܬܐ. ܐܢܝ ܡܢܕܝܢ̈ܐ ܝܢܐ ܡܐܟ ܕܐܡܪܝ blessing، ܪܒܐ ܣܘܕܢܐ ܠܟ ܐܢܫܐ ܚܙܐ ܚܘܒܐ ܕܐܢܫ̈ܐ ܩܐ ܕܝܗ، ܩܐ ܗܕܟܐ ܫܢ̈ܐ ܘgeneration. It's very nice. Very ܚܝܠܐ ܕܐܠܗܐ ܟܠܗ ܗܘܝ ܚܕܝܐ، ܟܠ ܒܪܢܫܐ ܗܘܐ ܚܕܝܐ. ܐܚܟܝ ܗܡܢܝ ܠܐ ܝܗܘܐ ܩܨܬ ܕܝܪܚܩܢܝ، ܠܐ ܝܗܘܐ ܬܠܐ ܠܝܬܐ ܚܕܝܬܐ. ܐܝ ܕܚܕܝܐ ܕܡܚܕܝܐ ܐܝ ܩܨܬ ܠܝܬ ܒܝܗ، ܝܥܢܝ، ܫܢ̈ܐ ܥܒܝܪܐ ܝܢܐ. ܐܚܟܝ، ܐܢܐ ܟܠܝܬܐ ܝܘܢ ܡܢ ܟܝܦܐ ܕܓܢܝ. ܣܒܒ ܠܝܢ ܗܘܐ ܒܚܙܝܐ، ܝܥܢܝ، ܐܝܬ ܗܘܐ ܠܗ ܪܒܐ ܣܒܒ̈ܐ. ܠܐ ܝܗܘܐ ܚܕ ܣܒܒ. ܐܚܟܝ ܣܒܒ ܝܗܘܐ ܐܘܦ music، ܣܒܒ، ܐܢܐ ܡܚܒܢ ܚܕ ܡܢܕܝ ܕܐܢܐ ܡܚܒܢ. Yeah. ܩܕ ܙܡܪܢ. Yeah. ܡܢ ܐܕܟܐ ܝܥܢܝ ܪܚܩܢܬܐ، ܠܝܬ ܠܗ ܣܒܒ̈ܐ ܐܚܪ̈ܢܐ. ܐܚܟܝ ܗܕܝܐ، ܪܓܫ ܠܝ ܩܕ ܐܢܐ ܗܠܐ ܡܨܝܢ، ܝܥܢܝ ܗܠܐ ܡܨܝܢ، ܐܝܬ ܠܝ ܪܒܐ ܡܨܝܢ ܝܗܒܢ. Of course. ܩܡܘ ܠܐ؟ ܘܐܬܐ ܠܝ ܣܘܕܝ ܙܡܪܢ، ܙܡܪܢ. Why not? Yeah, why not? Because ܩܠܐ ܕܝܟܝ ܗܠܐ ܗܘ ܩܠܐ ܝܠܗ، ܠܐ ܝܠܗ ܫܘܚܠܦܐ، ܩܡܘ ܠܐ ܐܢܫܐ ܡܦܠܚ ܠܗ، ܩܡܘ ܠܐ make more، ܡܐܟ ܕܐܡܪܝ art from it. ܝܥܢܝ، ܐܢܫܐ ܡܦܠܚ ܠܗ creativity ܕܝܗ، ܡܦܠܚ ܠܗ ܚܠܥܬ ܐܠܗܐ ܕܝܗ، which is very, you have a very nice voice. ܒܚܝܠܐ ܕܐܠܗܐ ܡܐܟ ܕܐܡܪܝ ܫܡܥܚ ܒܘܫ ܙܘܕܐ ܡܢ singles. ܦܬܢ، ܐܝܬܠܟܝ ܚܕ ܢܝܬ ܒܠܟܐ ܐܗܐ ܙܡܪܬܐ ܚܕܬܐ ܐܝܬܠܗ video؟ ܗܠܐ ܠܝܢ ܬܚܡܢܬܐ ܒvideo، ܣܒܒ ܐܚܟܝ ܡܘܕܟܪܝ ܓܘ ܬܦܩܝܬ̈ܐ ܐܚܪ̈ܢܐ، ܐܢܐ CD ܠܐ ܝܘܢ ܥܒܕܐ ܒܚܝܝ، ܣܒܒ ܐܢܐ ܟܠܝܬܐ ܝܘܢ، ܝܥܢܝ، ܡܢ ܘܬܐ ܕCDs ܡܢ ܓܠܕܐ. ܗܝܓܗ ܠܐ ܒܥܐ ܠܝ ܣܦܪܢ ܚܕܐ ܥܕܢܐ ܩܕ ܥܒܕܢ ܬܡܢܝܐ ܝܢ 10 ܙܡܪ̈ܝܬܐ ܝܢܐ. ܟܠ ܐܢ ܐܢܬ ܗܠܒܬ، ܒܕܠܠܐ ܚܪܬܐ ܒܝ ܟܠ ܟܡܐ ܝܪ̈ܚܐ، ܠܐ ܒܥܝܢ ܐܡܪܢ ܬܪܝ ܬܠܬܐ، which ܐܢܐ ܗܕܟܐ ܝܠܗ ܬܚܡܢܬܝ، ܐܚܟܝ ܠܐ ܝܕܥܢ ܡܘ ܒܗܘܐ، ܐܝܢܐ ܟܠ ܬܪܝ ܬܠܬܐ ܝܪ̈ܚܐ ܡܨܠܝܢ ܚܕܐ ܙܡܪܬܐ. ܗܝܓܗ ܐܢܐ ܒܬܚܡܢܢ ܥܒܕܢ video، ܠܐ ܝܕܥܢ. ܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ ܫܦܝܪ̈ܐ ܝܢܐ، ܐܘܪܚܐ ܚܕܬܐ، ܐܢܐ ܗܡܫܐ ܡܚܒܢ ܚܕܟܡܐ ܫܚܠܦܢ ܓܘ ܙܡܪ̈ܝܬܝ. ܐܝܬܢ ܗܠܐ ܡܢܕܝܢ̈ܐ ܒܐܬܝܐ ܝܢܐ ܒܚܝܠܐ ܕܐܠܗܐ، ܗܝܓܗ ܒܠܟܐ ܚܕ ܡܢ ܕܐܢܝ، ܒܠܟܐ ܕܥܒܕܢ video. ܠܐ ܝܕܥܢ. I hope so، ܒܚܝܠܐ ܕܐܠܗܐ. ܦܬܢ، ܡܢܕܪܫ ܒܛܥܢ ܡܢܬܐ ܩܕ ܩܒܠ ܠܟܝ ܠܕܐܗܐ ܬܦܩܬܐ ܟܪܝܬܐ، ܗܡܫܐ ܝܘܚ ܘܥܕܘܬܐ ܩܕ ܒܬ ܥܒܕܢ ܚܕܐ ܬܦܩܬܐ ܒܘܫ ܓܘܪܬܐ ܡܢܟܝ ܒܚܝܠܐ ܕܐܠܗܐ ܐܝܡܢ ܕܗܘܝܬ ܠܐܟܐ ܟܣܠܢ، ܡܘܕ ܥܕܢܐ، ܚܕ ܥܕܢܐ ܩܘܪܒܐ ܒܚܝܠܐ ܕܐܠܗܐ. ܐܝܢܐ ܗܡܫܐ ܝܠܗ ܟܕ ܚܙܚ ܠܟܝ ܘܠܐ ܟܕ ܐܢܫ̈ܐ ܚܙܝ ܠܟܝ ܪܒܐ ܚܕܝ ܟܐ ܫܡܥܝ ܡܢ ܦܬܢ ܫܒܘ، ܘܐܕܝܐ ܦܠܛܬ ܕܥܡܝ ܠܫܫܬܐ ܒܘܫ ܒܚܕܝ ܩܕ ܚܙܝ ܠܗ ܦܪܨܘܦܐ ܚܠܝܐ. Thank you very much، ܦܬܢ ܫܒܘ، our superstar, Assyrian superstar. And ܡܢܕܪܫ ܒܪܝܟܐ ܐܗܐ ܙܡܪܬܐ ܚܕܬܐ ܩܐܠܟܝ، ܘܒܚܝܠܐ ܕܐܠܗܐ ܫܡܥܚ ܠܟܝ ܒܙܘܕܐ. ܒܣܝܡܐ ܪܒܐ ܘܒܣܝܡܐ ܟܠܗ ܦܪ̈ܓܢܘܟܘܢ ܘܐܝܟܐ ܕܝܢܐ ܓܘ ܕܘܢܝܐ ܘܟܠܗ my fans ܒܥܝܢܝ ܘܐܘܦ not my fans، ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܐܝܐ ܩܐܠܘܟܘܢ. ܒܣܡܬܐ ܪܒܐ. ܦܘܫ ܒܫܝܢܐ. ܩܡܘ ܗܕܟܐ ܫܘܪܝ ܠܝ.